ܫܠܡܐ ܕܡܪܢ ܥܡ ܟܠܘܟܘܢ ܓܘ Facebook، ܚܕܟܐ ܕܪܢܓ ܝܬܘܢ ܐܠܢ، ܐܚܢܢ ܩܡ ܚܕܟܐ ܫܘܪܝܢ ܒܨܠܘܬܐ، ܕܐܠܗܐ ܒܪܟ ܠܗ ܐܗܐ ܓܡܥܬܢ، ܐܗܐ ܣܕܪܢ، ܐܗܐ ܟܠܣܢ، ܟܠ ܐܝܟܐ ܕܝܬܘܢ ܡܪܝܐ ܐܠܗܐ ܒܪܟ ܩܐ ܟܠܘܟܘܢ. ܐܕܝܘܡ، ܐܦܢ ܫܘܪܝܐ ܝܘܚ ܗܘܐ ܩܕܡ ܬܪܝ ܫܒ̈ܬܐ ܒܟܬܒܐ ܕRomans، ܐܚܟܝ ܐܕܝܘܡ ܚܕ ܐܝܐ ܦܠܛܐ ܦܠܛܚ ܡܢ ܐܘܪܚܐ ܕܟܬܒܐ ܕRomans، ܒܬ ܗܡܙܡܚ ܒܣ ܕܡܘܬܐ. ܐܕܝܘܡ subject ܝܠܗ ܒܣ ܕܡܘܬܐ، ܐܠܗܐ ܝܗܒܠ ܚܝ̈ܐ ܩܐ ܟܠܘܟܘܢ. ܠܐ ܝܠܗ ܚܕ subject ܪܒܐ ܪܒܐ ܡܚܕܝܢܐ. ܐܝܢܐ ܐܕܝܘܡ ܒܬ ܫܪܚ ܓܫܘܩܐ ܒܥܝܢܐ ܕܪܘܚܐ، ܒܬ ܚܙܝܬܘܢ ܕܐܟܝ ܡܫܝܚܐ ܩܪܒܐ ܝܠܗ ܩܐ ܡܘܬܐ، ܘܕܐܟܝ ܡܘܬܐ ܒܥܝܐ ܝܠܗ ܗܝܟ ܡܢܕܝ ܩܐ ܡܫܝܚܐ. So ܒܗܡܙܡܚ ܒܘܬ ܕܐܝܐ، ܒܗܝܒܝ ܡܢ ܐܠܗܐ ܩܕ ܦܩܕܘ ܠܗ. ܐܝܬ ܟܘܪܣܝ ܓܘ ܕܗܝ ܐܘܬܚ ܡܝܠܗ ܚܠܝ ܐܘܠܘܟ. ܐܬܝ ܬܘܠܚܐ. ܐܢ ܗܡܙܘܡܚ ܒܣ ܕܡܘܬܐ. ܡܐܝܟܐ ܐܬܐ ܠܗ ܡܘܬܐ، ܘܕܐܟܝ ܐܠܗܐ ܕܝܠܗ ܚܝ̈ܐ ܡܘܒܪܐ ܠܗ ܡܘܬܐ؟ ܕܐܟܝ؟ Okay؟ ܡܢܕܝ ܩܕܡܝܐ ܒܚܙܝܐ ܝܘܚ ܟܬܒܐ ܩܕܝܫܐ، ܩܕ، ܐܡܝܣ ܚܪܒܣ ܠܗ ܚܕܟܐ ܕܚܡܝ ܠܗ ܟܘܪܣܝܘܟ. ܡܢܕܝ ܩܕܡܝܐ ܒܚܙܝܐ ܝܘܚ ܟܬܒܐ ܩܕܝܫܐ ܝܠܗ ܩܕ ܐܠܗܐ ܬܪܘܨܐ ܝܠܗ ܩܐ ܒܪܢܫܐ. Creator، ܗܘ ܒܪܝܢܐ ܝܠܗ ܐܠܗܐ. Okay؟ ܡܢ ܩܕܡ ܕܒܪܝ ܗܘܐ ܒܪܢܫܐ، ܠܝܬ ܗܘܐ ܒܪܢܫܐ، ܠܐ ܝܠܗ؟ So ܒܪܢܫܐ ܫܘܪܐ ܠܗ ܗܝ ܡܒܘܥܐ ܕܝܗ، ܗܝ ܕܘܟܬܐ ܕܫܪܝܬܗ ܝܠܗ ܡܢ ܟܣ ܐܠܗܐ. Okay؟ ܕܐܟܝ ܐܡܪܐ ܢܦܚ ܠܗ ܚܝ̈ܐ، ܓܘ ܐܘܪܝܬܐ ܐܡܪܐ، ܢܦܚ ܠܗ ܚܝ̈ܐ، ܐܬܐ ܠܗ ܗܝ ܓܢܐ ܕܒܪܢܫܐ، ܐܝܢ ܐܬܐ ܠܗ ܡܢ ܟܣ ܐܠܗܐ. ܓܪܓ ܐܬܝܐ ܗܘܐ ܡܢ ܟܣ ܐܠܗܐ، ܩܡܘ؟ ܣܒܒ ܠܝܬ ܚܕ ܕܘܟܬܐ ܐܚܪܬܐ ܕܓܘܗ ܚܝ̈ܐ، ܩܕ ܐܠܗܐ ܡܢܗ ܫܩܠ ܗܘܐ ܘܕܪܐ ܗܘܐ ܩܐ ܒܪܢܫܐ. Life didn't exist. Life ܝܗܘܐ ܓܘ ܐܠܗܐ. ܐܠܗܐ ܝܗܘܐ life. ܡܘܕܝ ܝܠܗ ܒܐܡܪܐ ܡܫܝܚܐ؟ ܐܢܐ ܝܘܢ ܚܝ̈ܐ. I am life. ܐܢܐ ܝܘܢ ܚܝ̈ܐ. ܣܒܒ ܡܫܝܚܐ ܝܠܗ ܗܘ ܐܠܗܐ، ܗܘ ܕܒܪܐ ܠܗ. ܕܟܘܪܘܢ ܓܘ ܟܬܒܐ ܕܝܘܚܢܢ ܐܡܪܐ، ܟܠ ܡܢܕܝ ܕܐܝܬܢ ܗܘ ܬܘܪܨ ܠܗ، ܐܝܕܬܗ ܬܘܪܨ ܠܗ. ܠܐ ܝܠܗ؟ So، ܗܪ ܗܘ ܬܘܪܨ ܠܗ ܟܠ ܡܢܕܝ ܝܠܗ ܚܝ̈ܐ. So، ܚܝ̈ܐ ܡܢ ܚܝ̈ܐ ܐܬܐ ܠܗ. ܩܐ ܒܘܬ ܗܕܟ ܐܚܢܢ ܐܣܝܪ̈ܐ ܝܘܚ ܒܐܠܗܐ، ܣܒܒ ܓܢܢ ܡܢ ܐܠܗܐ ܝܠܗ. ܟܡܐ ܕܚܝܐ ܝܘܚ، ܐܢ ܐܗܐ ܓܢܐ ܕܝܢ ܕܝܠܗ ܓܘ ܕܐܗܐ ܦܓܪܐ ܡܢ ܐܠܗܐ ܝܠܗ. Okay، ܗܝ ܐܝܐ ܓܢܐ، ܐܝܡܢ ܕܐܠܗܐ ܬܘܪܨܐ ܠܗ ܦܓܪܐ ܘܝܗܒܐ ܠܗ ܓܘ ܕܐܗܐ ܦܓܪܐ، ܐܗܐ ܕܝܢܦܚ ܠܗ ܓܘ ܒܪܢܫܐ ܕܝܢܐ ܚܝ̈ܐ. ܐܗܐ، ܐܝܓܗ ܕܐܠܗܐ ܬܘܪܨܐ ܠܗ، ܬܘܪܨܐ ܠܗ ܩܕ ܚܝܐ ܡܢܗ. ܠܐ ܬܘܪܨܐ ܠܗ ܩܕ ܡܝܬܐ ܗܘܐ. Okay؟ ܬܘܪܨܐ ܠܗ ܩܕ ܚܝܐ ܡܢܗ. ܗܕܝܐ، ܐܝܢܐ ܩܕ ܚܝܐ ܡܢܗ، ܓܪܓ ܚܝܐ ܗܘܐ ܒܪܙܝܗ. His will. Okay؟ ܗܪ ܗܘ ܡܢܕܝ ܝܠܗ ܗܕܝܐ ܙܐ، ܗܕܝܐ ܙܐ، ܗܕܝܐ ܙܐ. ܩܕ ܐܠܗܐ ܚܝܐ ܡܢܘܟ، ܩܕ ܐܠܗܐ ܐܬܐ ܥܡܪ ܓܘܘܟ، ܓܪܓ ܒܪܙܝܗ ܚܝܬ. ܠܐ ܣܒܪܬ ܐܠܗܐ ܚܝܐ ܡܢܘܟ ܐܠܐ ܒܪܙܝܗ ܒܚܝܐ. Okay؟ So، ܪܙܝܐ ܕܐܠܗܐ ܐܢܢܩܝܐ ܝܠܗ. ܓܘ ܫܪܝܬܐ ܫܘܪܐ ܠܗ، ܐܗܐ relationship ܫܘܪܐ ܠܗ، ܐܡܝܪܗ ܩܐ ܕܝܗ، ܩܡ ܝܗܒܢܘܟ ܚܝ̈ܐ، ܩܡ ܥܒܕܢܘܟ ܚܐܪܐ ܙܐ، ܐܝܢܐ ܐܗܐ ܚܪܒܐ ܐܙܠ ܨܦܝܝ. ܐܢ ܥܒܕ ܠܘܟ ܚܪܒܐ، ܒܬ ܡܝܬܬ. ܡܘܬܐ ܡܘܕܝ ܝܠܗ؟ Without God. ܠܐ ܓܘ presence ܕܐܠܗܐ. ܡܘܬܐ ܝܠܗ، ܝܥܢܝ ܕܠܐ ܐܠܗܐ. ܪܚܩܐ ܡܢ ܐܠܗܐ. ܐܗܐ ܝܠܗ ܡܘܬܐ. Okay؟ ܐܝܟ، ܩܡܘ؟ ܡܢ ܣܒܒ ܗܘ ܝܠܗ ܡܒܘܥܐ ܕܚܝ̈ܐ، if we are disconnected from him، ܠܐ ܥܪܩܠܚ، ܠܐ ܡܨܚ ܚܝܚ. ܐܗܐ ܓܢܐ ܕܠܐ ܕܝܗ ܠܐ ܡܨܝܐ ܚܝܐ. ܕܗܘܝ ܓܘ ܓܘܢܓܪܐ. So، ܩܐ ܒܪܢܫܐ ܐܡܝܪܗ ܐܗܐ ܡܢܕܝ، ܐܗܐ warning ܝܗܒܠܗ، ܐܡܝܪܗ، ܠܐ ܐܡܝܪܗ ܩܐ ܕܝܗ، ܠܐ ܩܡ ܬܪܨ ܠܗ ܡܐܟ robot. ܐܢ ܚܕ ܐܢܫܐ ܒܩܪܢܘܟܘܢ، ܩܡܘ ܠܐ ܩܡ ܬܪܨ ܠܗ ܡܐܟ robot؟ ܩܡܘ؟ ܐܠܗܐ ܡܨܝ ܗܘܐ ܙܐ. ܐܠܗܐ ܐܢ ܒܥܝܐ ܗܘܐ ܙܐ ܡܢ ܩܐ ܫܡܫܐ ܐܡܝܪܗ، ܐܢܬ ܠܐ ܚܕ ܗܘܝܬ. ܩܐ ܣܗܪܐ ܐܡܝܪܗ ܐܢܬ ܠܐ ܚܕ ܗܘܝܬ. ܩܐ ܟܘܟܒ̈ܐ ܐܡܝܪܗ ܐܢܬ ܚܕ ܓܘܓܝܬܘܢ. ܩܐ ܐܪܥܐ ܐܡܝܪܗ ܐܢܬ ܚܕ ܦܪܬܠܬ. ܩܐ ܟܠ ܡܢܕܝ ܝܗܒܠܗ order، ܐܝܟ ܦܘܩܕܢܗ ܓܘܓ. ܟܠ ܡܢܕܝ ܕܐܠܗܐ ܬܘܪܨ ܠܗ، ܝܗܒܠܗ order ܩܕ ܕܟܝ. ܠܐ ܩܡ ܝܗܒܠܗ choice. ܫܡܫܐ، ܒܥܝܬ ܐܙܠܬ ܬܡܐ ܚܘܫ، ܒܥܝܬ ܦܝܫܬ ܠܐܟܐ ܦܘܫ، ܠܐ. ܐܡܪܐ ܐܢܬ ܠܐܟܐ ܒܬ ܗܘܝܬ. Okay. ܗܕܝܐ ܝܠ ܒܚܙܝܐ ܝܘܚ ܣܒܒ ܐܢܝ ܕܩܪܝ science ܒܝܕܥܝܐ ܝܢܐ ܩܕ ܐܢ ܐܢܝ ܟܐ ܗܘܝ ܚܕܟܡܐ ܦܠܛܝ ܐܢܝ، ܐܝ ܡܢ ܫܘܦܐ ܕܘܢܝܐ ܚܪܒܐ. ܚܘܛܐ كهكشان. Okay. So ܩܐ ܒܘܬ ܕܐܗܐ ܓܪܩ ܠܗܘܢ ܐܝ ܚܐܪܘܬܐ ܩܕ ܐܙܠܝ ܓܒܐ. ܣܒܒ ܐܢܝ ܡܘܬܒܐ ܝܗܘܐ ܟܠܗ ܩܐ ܒܪܢܫܐ. Okay. ܗܕܝܐ ܒܪܝܬܐ ܒܪܝܐ ܠܗ ܒܦܘܩܕܢܗ، ܩܐ ܒܪܢܫܐ ܝܗܒܠܗ ܚܐܪܘܬܐ، freedom. ܩܡܘ ܩܡ ܝܗܒܠܗ ܐܗܐ ܚܐܪܘܬܐ؟ ܟܐ ܒܨܘܡ ܓܢܗ ܒܪܝܗ ܒܐ ܩܕ ܚܝܗ choice ܗܘܝ ܠܗ، ܝܥܢܝ ܒܗܢܐ ܓܢܗ ܚܝܐ ܡܘܟܬܢܝ. But why? ܒܝܗ ܠܗ، ܩܡܘ؟ ܟܕ ܒܝܗ ܠܗ. ܗܐ، ܐܝܢܐ ܡܘ ܝܗܘܐ، ܡܘ ܒܐܬܝܐ ܗܘܐ ܡܢ ܕܐܝܐ؟ ܩܐ ܓܢܗ companion ܡܐ ܝܗܘܐ؟ ܗܐ، ܘܡܘ ܒܐܬܝܐ ܡܢ ܕܗܘ companion؟ ܚܘܒܐ. ܚܘܒܐ. Exactly. ܙܝܡܘܢ. ܗܕܝܐ ܐܡܪܚ، ܐܝܟ parents، ܘܐܝܢܝ ܝܠ ܙܥܘܪܐ. ܐܢ ܕܘܟܬܘܪ ܗܕܝܐ ܐܡܪ، okay، ܐܘ ܝܠ ܙܥܘܪܐ ܡܨܐ ܡܬܢ ܚܕ chip ܓܘܗ، ܩܐܡ ܟܠ ܝܘܡ، ܩܕܡܬܐ ܒܪܟܬܐ ܒܒܝ، ܩܕܡܬܐ ܒܪܟܬܐ ܝܡܝ، ܐܢܐ ܪܒܐ ܒܥܝܢܘܟܘܢ، ܕܗܘܐ ܗܘܢ ܐܢܐ ܟܠ ܝܘܡ ܕܗܘܐ ܬܝܒܐ. Modern ܐܕܝܘܡ. Okay. ܩܘܡ ܩܐܡ، ܬܘܒ ܐܬܘ، ܚܘܫ ܡܕܪܣܐ ܒܬ ܐܙܠ، ܬܐ ܒܬ ܐܬܐ. ܒܥܝܬ ܗܕܟܐ، ܚܕܟܡܐ ܓܗ̈ܐ ܐܢܫ̈ܐ ܓܪܓ ܐܡܪ، ܗܐ. ܐܝܢܐ ܗܝܟ ܚܕ ܐܢܫܐ ܠܐ ܒܥܝ ܠܗ ܩܡܘ، because it's not real. ܗܘ ܚܘܒܐ ܠܐ ܗܘܐ real. ܐܠܗܐ ܠܐ ܝܗܘܐ ܣܢܝܩܐ ܠܒܪܢܫܐ. ܒܥܝܐ ܝܗܘܐ ܚܘܒܐ. ܠܐ ܝܠܗ ܩܕ ܣܢܝܩܐ ܝܠܗ ܐܠܗ. God is perfect. ܐܠܗܐ ܝܠܗ كامل. So ܠܐ ܝܠܗ ܣܢܝܩܐ ܗܝܟ ܡܢܕܝ ܩܕ كامل. Already كامل ܝܠܗ. ܚܘܒܐ ܒܥܝܐ ܝܗܘܐ. Okay? ܐܗܐ ܚܘܒܐ، ܣܒܒ ܗܓܬ ܕcreation ܝܠܗ ܚܘܒܐ. ܝܥܢܝ، ܗܘ ܣܒܒ ܕܥܒܕ ܠܗ create ܐܠܗܐ ܒܪܢܫܐ ܝܗܘܐ ܚܘܒܐ. So ܐܗܐ ܚܘܒܐ ܩܕ ܗܘܐ ܒܝܠ ܒܪܢܫܐ ܘܒܝܠ ܐܠܗܐ ܗܘܐ ܫܪܝܪܐ، ܓܪܓ ܗܘܐ ܚܐܪܐ. I have to choose to love God. ܓܪܓ ܐܢܐ ܓܒܢ ܒܥܝܢ ܠܗ ܐܠܗܐ، ܠܐ force ܥܒܕ ܠܝ ܒܥܝܢ ܠܗ. ܣܒܒ ܐܢ ܩܡ ܥܒܕ ܠܝ force، ܠܐ ܝܠܗ ܚܘܒܐ. ܩܐ ܒܘܬ ܗܕܟ ܚܙܘ ܬܦܘܬ ܒܝܠ ܡܫܝܚܝܘܬܐ ܘܒܝܠ ܡܫܠܡܢܘܬܐ. ܡܫܝܚܝܘܬܐ ܕܝܠܗ real religion، ܕܝܠܗ ܐܬܝܬܐ ܡܢ ܐܠܗܐ، ܒܚܪܬܐ ܝܘܬ ܩܒܠܬ ܠܡܫܝܚܐ ܝܢ ܠܐ. ܐܝܢܐ ܡܫܡܪܐ ܣܒܒ ܒܪܢܫܐ ܝܠܗ ܡܘܝܘ، ܒܣܝܦܐ، ܒܓܪܓ ܒܥܝܬ ܒܬ ܩܒܠܬ ܠܗ ܠܐ ܦܪܡܚ ܠܘܟ. ܐܢ ܠܐ ܦܝܫ ܓܘ ܩܛܠܚ ܠܘܟ. ܙܝܡܘܢ ܬܦܘܬ ܒܝܠ true love، ܒܝܠ ܚܕ ܡܢܕܝ ܕܒܪܢܫܐ ܬܘܪܨܘܠܗ ܒܚܝܠܐ. ܗܪ ܗܘ ܡܢܕܝ ܝܠܗ ܐܠܗܐ ܐܝܡܢ ܬܘܪܨ ܠܗ ܩܐ ܒܪܢܫܐ ܓܘ ܫܪܝܬܐ. ܩܡ ܥܒܕ ܠܗ ܚܐܪܐ، ܩܕ ܒܥܝ ܗܘܐ ܒܝܕ ܚܐܪܘܬܗ، ܚܐܪܐ ܝܥܢܝ free. ܩܕ ܒܥܝ ܗܘܐ ܒܝܕ ܚܐܪܘܬܗ ܩܐ ܐܠܗܐ. ܗܕܝܐ ܡܨܐ ܙܐ ܒܝܕ ܚܐܪܘܬܗ ܡܦܠܚ، ܩܕ ܥܒܕ choose، ܥܒܕ ܕܪܩܘܒܠ ܕܪܙܝܬܐ ܕܐܠܗܐ. ܒܪܢܫܐ ܐܗܐ ܥܒܝܕܐ ܠܗ. Okay? ܐܝܐ ܝܠܗ ܚܛܝܬܐ. ܚܛܝܬܐ ܡܘ ܝܠܗ؟ ܝܠܗ ܐܢܫܐ ܕܥܒܕ ܕܪܩܘܒܠ ܕܗܘ ܡܢܕܝ ܕܐܠܗܐ ܒܣܡܐ ܠܗ. ܗܘ ܡܢܕܝ ܪܙܝܬܐ ܕܐܠܗܐ. تسلم ܥܠ ܙܒܘܢܘܬܗ. ܠܐ ܝܠܗ؟ ܐܝܡܢ ܒܪܢܫܐ ܥܒܕ ܠܗ ܐܗܐ، ܗܝܓܗ ܦܪܫܐ ܝܠܗ ܡܢ ܐܠܗܐ. ܗܘܝܐ ܝܠܗ ܡܝܘܬܐ. ܙܐ ܦܘܠܘܣ ܫܠܝܚܐ ܡܘ ܝܠܗ ܟܬܒܐ؟ ܓܘ ܪ̈ܗܘܡܝܐ، ܩܦܠܐܘܢ ܕ6، ܓܪܓܐ ܕ23. ܒܐܡܪܐ ܝܠܗ، For the wages of sin is death. ܦܘܪܥܢܐ ܕܚܛܝܬܐ ܝܠܗ ܡܘܬܐ. Okay? ܐܝܟ ܐܢܫܐ ܦܠܚ ܚܕ ܫܒܬܐ 40 ܣܥܬ̈ܐ، ܝܐܙܠ ܫܩܠ pay. ܦܘܪܥܢܐ ܕܚܛܝܬܐ ܝܠܗ ܡܘܬܐ. ܒܪܢܫܐ ܝܠܗ ܡܝܘܬܐ ܐܝܡܢ ܕܚܛܝ ܠܗ. Okay? ܚܛܝܬܐ ܡܘ ܝܠܗ؟ ܩܝܡܬܐ ܕܪܩܘܒܠ ܕܪܙܝܬܐ ܕܐܠܗܐ. Okay. So ܗܕܝܐ، ܐܝܡܢ ܒܪܢܫܐ ܗܘܐ ܠܗ ܡܝܘܬܐ، ܗܘܐ ܠܗ distant ܡܢ ܐܠܗܐ. ܣܒܒ ܠܐ ܝܠܗ ܚܕ ܡܢܕܝ ܡܚܕܝܢܐ، ܚܕ ܡܢܕܝ ܡܦܨܚܢܐ، ܚܕ ܡܢܕܝ ܡܪܐ ܗܝܒܝ، ܚܕ ܡܢܕܝ، ܒܪܢܫܐ ܫܘܪܐ ܠܗ ܚܕ darkness at the end of his life ܗܘܝܐ. ܡܢ ܐܗܐ ܡܘܬܐ ܗܘܐ ܠܗ ܚܕ ܡܢܕܝ ܚܫܟܢܐ، ܚܕ end ܕܠܐ ܗܝܒܝ، ܕܠܐ ܐܝܐ. So ܠܐ ܝܗܘܐ ܚܕ ܡܢܕܝ ܡܚܕܝܢܐ. ܒܪܢܫܐ ܛܠܩ ܠܗ. ܫܘܪܐ ܠܗ ܛܪܘܨܐ ܐܠܗ̈ܐ، ܒܣܓܕܐ ܐܠܗ̈ܐ ܕܘܓܠܐ. ܛܪܘܨܐ ܕܚܝܠܐ ܕܫܡܫܐ، ܡܢ ܚܝܘܢ̈ܐ، ܡܢ volcano، ܡܢ ܟܐܦ̈ܐ، ܛܪܘܨܐ ܐܠܗ̈ܐ. ܫܘܪܐ ܐܠܗܐ ܒܝܕܥܝܐ ܠܐ ܒܣܡ ܠܗ ܩܡܘ، ܩܕ after all ܓܒܝܠܬܐ ܕܐܝܕܘܗ ܝܘܚ anyways. ܗܘ ܝܠܗ ܛܘܪܨܢ، ܗܪ family ܕܝܗ ܝܘܚ. ܡܐܟ ܐܢܝ ܒܒܐ ܘܝܡܐ، ܟܡܐ ܕܒܪܘܢܗ ܗܘܐ ܚܪܒܐ، ܐܝܢܐ ܠܒܗ ܠܒܪܘܢܗ ܝܠܗ، ܒܪܬܗ ܝܠܗ. ܟܡܐ ܕܗܘܝ ܠܗ ܓܠܛܐ، ܐܝܢܐ they hope ܩܕ ܦܫܡ ܘܕܥܪ. ܟܡܐ ܕܗܘܝܐ ܚܪܒܐ، ܐܝܢܐ ܐܢ ܝܕܥ ܠܗܘܢ ܩܕ ܬܘܒܐ ܝܠܗ ܘܕܝܪܐ ܝܠܗ، ܟܡܐ ܚܕܝ ܐܒܗ̈ܐ. Okay؟ ܩܡܘ؟ ܣܒܒ ܗܘܝܐ ܨܘܪܬ ܕܐܒܗ̈ܐ ܘܒܢܘܢ̈ܐ. ܗܪ ܡܢܕܝ ܒܘܬ ܐܠܗܐ ܘܒܪܢܫܐ، ܐܝܢܐ ܡܘ؟ ܐܠܦܐ ܓܗ̈ܐ ܒܘܫ ܨܦܝܝ ܡܢ ܒܪܢܫܐ. ܣܒܒ ܒܪܢܫܐ ܡܬܘܚܒܐ ܝܢܐ ܡܨܝܬ̈ܗ ܘܚܘܒܗ ܘܡܢܕܝܢ̈ܗ، ܐܠܗܐ ܠܝܬ ܠܗ ܬܘܚܒܐ. So ܐܚܢܢ ܒܥܝܐ ܝܘܚ ܚܕ ܐܕ ܚܕ، ܐܠܗܐ ܠܝܬ، infinite ܝܠܗ ܒܚܘܒܐ. So ܗܘ infinite ܚܘܒܐ ܠܐ ܩܒܠ ܠܗ ܦܝܫܚ ܗܘܐ ܓܘ ܕܗܝ ܬܠܩܬܐ ܘܓܘ ܕܗܘ ܡܘܬܐ ܘܓܘ ܕܗܝ ܪܚܩܢܬܐ. ܒܐܬܝܐ ܝܠܗ ܒܓܢܗ، ܐܬܐ ܕܡܪܢ ܝܫܘܥ ܡܫܝܚܐ ܕܐܬܐ ܠܗ، ܐܗܐ ܐܬܐ ܠܗ ܩܕ ܡܕܥܪܐ ܗܘܐ ܠܢ ܓܘ ܚܝ̈ܐ ܡܢܕܪܫ. ܩܡ ܗܕܟ ܡܫܝܚܐ ܐܡܝܪܗ ܐܢܐ ܝܘܢ ܐܘܪܚܐ ܘܚܝ̈ܐ ܘܣܪܣܬܘܬܐ. Okay؟ ܗܕܝܐ ܗܘ ܕܩܒܘܠܐ ܝܠܗ ܐܗܐ، ܒܐܬܝܐ ܝܠܗ ܒܕܝܪܐ ܓܘ ܡܫܝܚܝܘܬܐ، ܡܘ ܝܠܗ ܥܒܕܐ؟ ܩܡ ܗܕܟ ܐܡܪܐ ܦܘܠܘܣ ܡܝܬܚ ܘܒܩܝܡܚ ܥܡ ܡܪܢ. ܡܐ ܝܠܗ ܡܝܬܐ؟ ܗܘ ܒܪܢܫܐ ܥܬܝܩܐ ܕܩܝܡ ܠܗ ܕܪܩܘܒܠ ܕܐܠܗܐ. ܐܢ ܫܗܘܬܝܬ̈ܢ ܒܩܛܠܚ، ܡܡܝܘܬܚ. ܐܢ ܝܣܘܪ̈ܢ ܐܪܥܢܝ̈ܐ، ܐܢ ܕܝܢܐ ܡܘܚܠܛܐ ܡܘܪܚܩܐ ܡܢ ܐܠܗܐ، ܒܩܛܠܚ. ܐܘܢ ܓܪܓ ܡܐܬ. In order for you ܩܕ ܩܝܡܬ ܡܢ ܡܫܝܚܐ، ܩܕ ܩܝܡܬ ܡܢ ܡܫܝܚܐ، ܩܕ ܩܝܡܚ ܡܢ ܡܫܝܚܐ، ܩܕ ܚܝܚ ܡܢ ܡܫܝܚܐ، ܓܪܓ ܡܡܝܬܚ ܠܗܘܢ ܐܢܝ ܫܗܘܬܝܬ̈ܐ، ܐܢܝ ܕܝܢܐ ܐܪܥܢܝ̈ܐ، ܕܝܢܐ destroy ܥܒܕܢ. ܐܢ ܡܘܕܝ ܝܠܗ ܣܢܢ ܐܚܘܢܝ، ܕܝܠܗ ܡܘܕܝ ܥܓܙܢ ܩܐ ܚܬܝ، ܕܝܠܗ ܡܘܕܝ ܥܒܕܢ ܚܪܒܐ ܩܐ ܕܗܘ ܩܕ ܐܢܐ ܩܢܢ. ܐܢܝ ܡܢܕܝܢ̈ܐ ܐܢ ܠܐ ܩܛܠܢ ܠܗܘܢ، ܦܝܫ ܥܕܢܐ ܠܐ ܡܨܢ ܗܘܢ ܡܢ ܡܫܝܚܐ. ܝܢ ܓܒܢ ܡܢܕܝܢ̈ܐ ܐܪܥܢܝ̈ܐ، ܣܢܢ ܘܦܠܫܢ، ܐܘܐ ܩܡ ܥܓܙ ܠܝ، ܐܢܐ ܙܐ ܒܥܓܙܢ ܠܗ. ܐܘܐ ܥܒܕ ܠܗ ܗܕܟܐ ܒܝ، ܐܢܐ ܙܐ ܒܥܒܕܢ ܒܝܗ. ܝܢ ܒܝܕ ܐܢܝ ܒܐܣܪܚ، ܝܢ ܒܐܠܗܐ ܒܐܣܪܚ. ܠܐ ܡܨܚ ܒܝܕ ܬܪܘܝ ܐܣܪܚ. ܘܡܫܝܚܐ ܒܐܡܪܐ clear، clear، clear ܥܒܕܐ ܝܠܗ. ܒܐܡܪܐ ܠܐ ܡܨܬ ܣܓܕܬ ܠܬܪܝ ܡܪ̈ܘܬܐ، ܦܠܚܬ ܩܐ ܬܪܝ ܡܪ̈ܘܬܐ. ܣܒܒ ܩܡܘ؟ ܩܐ ܚܕ ܕܢܐ ܡܣܠܝܬ، ܩܐ ܚܕ ܕܢܐ ܡܚܕܝܬ. So ܐܚܢܢ ܙܐ ܠܐ ܡܨܚ ܗܡ ܐܪܥܢܐܝܬ ܚܝܚ، ܗܡ ܫܡܝܢܐܝܬ ܚܝܚ. ܝܥܢܝ. So ܐܢ ܒܥܝܚ ܩܝܡܚ ܥܡ ܡܪܢ، ܓܪܓ ܩܛܠܚ ܠܗܘܢ ܫܗܘܬܝܬ̈ܐ. ܐܢ ܐܗܐ ܥܒܕܚ ܠܗ، ܗܝܓܗ ܒܬ ܥܒܪܚ ܓܘ ܕܗܝ ܩܝܡܬܐ، ܒܬ ܫܪܟܚ ܓܘ ܕܗܝ ܩܝܡܬܐ ܕܡܪܢ. So ܩܐ ܒܘܬ ܗܕܟ ܒܐܡܪܐ ܝܠܗ، ܗܪ ܐܗܐ ܓܪܓܐ ܕܩܪܐ ܠܝ، for the wages, but the gift of God، ܗܪ ܗܘ ܓܪܓܐ ܡܢ Romans، ܪ̈ܗܘܡܝܐ، ܩܦܠܐܘܢ ܕ6، 23. Second half ܕܝܗ ܡܘ ܝܠܗ ܒܐܡܪܐ؟ But the gift of God is eternal life in Christ Jesus our Lord. ܐܝ ܕܫܢܐ ܕܐܠܗܐ ܕܝܗܒܐ ܠܗ ܩܐ ܕܝܢ، ܝܠܗ ܚܝ̈ܐ ܐܒܕܝܢܝ̈ܐ، ܡܘ؟ ܒܐܘܪܚܐ ܕܝܫܘܥ ܡܫܝܚܐ. Okay. ܗܕܝܐ، ܐܝܢܐ ܡܘ ܐܝܟ ܕܐܡܝܪܝ، ܩܒܠܬܐ ܕܡܫܝܚܐ، ܐܘܪܚܐ ܕܝܗ، ܚܝܬܐ ܕܗܝ ܐܘܪܚܐ، ܘܫܒܩܬܐ ܕܗܝ ܐܘܪܚܐ ܕܩܡ ܡܪܚܩܐ ܠܢ ܡܢܗ. ܐܝ ܓܪܓ ܪܒܐ ܨܦܝܝ ܒܪܢܫܐ ܦܪܡܝ ܠܗ. ܐܝܡܢ ܕܗܕܟܐ ܓܫܩܚ ܠܗ، ܗܝܓܗ ܠܐ ܙܕܥܚ ܡܢ ܡܘܬܐ. ܚܙܝܡܘܢ. ܐܢ ܐܙܠܚ ܓܘ ܟܬܒܐ ܕActs، ܩܦܠܐܘܢ 15، ܐܥܡܠ ܪܣܘܠܐ. ܒܝܢܐ؟ ܐܥܡܠ ܪܣܘܠܐ. ܐܝ، ܐܥܡܠ ܪܣܘܠܐ. ܗܕܝܐ ܡܫܟܚܢ ܩܐ ܕܝܘܟܘܢ، ܗܒܠܘܢ ܠܝ ܚܕ دقيقة. ܒܪ ܝܘܚܢܢ. ܠܐ، First Corinthians، ܡܚܠܝܬܐ. First Corinthians. ܚܕ ܩܘܪ̈ܢܬܝܐ. ܚܕ ܩܘܪ̈ܢܬܝܐ، ܚܙܢ، ܝܗܘܐ ܩܦܠܐܘܢ 15، ܚܙܚ ܬܚܪܢ ܠܗ ܓܪܓܐ، ܝܐ ܐܠܗܝ، ܓܪܓܐ ܕ55. Okay. ܓܪܓܐ، ܐܢ ܕܥܪܚ actually، yeah، ܓܪܓܐ ܕ55. ܐܢ ܚܙܚ ܠܗ ܡܘ ܝܠܗ ܒܐܡܪܐ، ܒܐܡܪܐ: Where, O death, is your victory? ܝܐ ܡܘܬܐ، ܟܐ ܝܠܗ ܓܠܝܒܘܬܘܟ؟ Okay. Where, O death, is your sting? ܝܐ ܡܘܬܐ، ܟܐ ܝܠܗ ܗܘ ܢܟܣܘܟ، ܗܝ ܢܝܣܬܐ؟ Okay. ܟܐ ܝܠܗ ܓܠܝܒܘܬܘܟ؟ ܟܐ ܝܠܗ ܢܟܣܘܟ؟ ܟܐ ܝܠܗ ܗܝ ܢܝܣܬܘܟ؟ ܟܐ ܝܠܗ ܗܝ ܥܓܙܬܘܟ؟ ܩܡܘ؟ ܣܒܒ ܡܫܝܚܐ ܩܡ ܠܗ. ܚܙܝܡܘܢ، ܟܠܗ ܗܝܡܢܘܬܢ ܐܝܟ ܡܫܝܚܝ̈ܐ ܐܣܝܪܬܐ ܝܠܗ ܒܩܝܡܬܐ ܕܡܪܢ. ܦܘܠܘܣ ܫܠܝܚܐ clearly ܒܐܡܪܐ ܝܠܗ، ܒܐܡܪܐ ܐܢ ܠܐ ܗܡܢܚ ܒܩܝܡܬܐ، ܠܝܬ ܠܢ ܗܝܟ ܡܢܕܝ. Okay؟ ܗܕܝܐ ܕܘܙ ܐܝܟ ܒܪܢܫܐ، ܣܒܒ ܒܪܢܫܐ ܝܘܚ، ܒܪܢܫܐ ܗܘܐ ܠܗ، ܐܝܬ ܠܗ ܦܓܪܐ ܐܪܥܢܝܐ، ܐܝܬ ܠܗ ܓܢܐ ܕܝܠܗ ܐܬܝܬܐ ܡܢ ܐܠܗܐ. ܐܝܢܐ ܐܝܬ ܠܗ ܦܓܪܐ ܐܪܥܢܝܐ ܙܐ، ܘܐܝܬ ܠܗ ܐܣܘܪܐ ܐܪܥܢܝܐ، family، friends. ܗܕܝܐ ܐܢܫܐ ܗܝܟ ܚܕ ܠܐ ܝܗܒܐ ܠܗ ܦܬ ܐܪܥܐ، ܝܥܢܝ ܗܝܟ ܡܢ ܠܐ ܗܘܝܐ ܠܗ، ܠܐ ܝܠܗ ܐܣܝܪܐ، ܠܐ ܒܒܝܬܗ، ܠܐ ܒܟܠܦܬܗ، ܠܐ ܒܗܝܟ ܡܢܕܝ. ܐܝ ܠܐ ܡܝܬܝ ܠܗ ܡܘ، ܠܐ ܬܚܡܢ ܗܘܐ ܐܨܠܢ. ܐܝܢܐ ܐܢܝ ܐܣܘܪ̈ܐ ܐܪܥܢܝ̈ܐ ܝܢܐ ܕܒܩܢ. ܣܒܒ ܠܗ relationships. ܩܐ ܒܘܬ ܗܕܟ، ܘܟܝܢܝܬܐ ܠܐ ܝܠܗ relationship، ܟܝܢܝܬܐ ܠܐ ܗܘܚ ܒܒܐ، ܗܘܚ ܝܡܐ. ܐܝܢܐ ܓܢܗ ܓܘ ܐܣܘܪܐ ܡܢ ܐܠܗܐ ܗܘ ܒܘܫ ܚܝܠܢܐ ܡܢ any other relationship. ܠܐ ܒܗܡܙܡܢ، ܒܥܒܕܐ. ܩܐ ܡܕܟ ܐܠܗܐ ܐܡܪ ܓܪܓ ܒܥܝܬ ܠܝ ܒܘܫ ܡܢ ܟܠ ܡܢܕܝ. ܗܘ ܕܒܥܐ ܒܒܗ ܘܝܡܗ ܘܐܢܫ̈ܗ ܒܘܫ ܙܘܕܐ ܡܢܝ ܠܐ ܝܠܗ ܚܫܝܚܐ ܩܐ ܕܝܝ ܐܡܪܐ. So ܓܪܓ ܒܥܝܚ ܠܗ ܐܠܗܐ ܒܘܫ ܡܢ ܟܠ ܐܣܘܪ̈ܐ ܐܪܥܢܝ̈ܐ. ܘܐܡܪܢ، ܒܗܡܙܡܬܐ ܐܡܪܚ ܠܗ. ܐܝܢܐ ܒܥܒܕܐ ܠܐ ܥܒܕܚ ܠܗ. ܩܡܘ؟ ܩܡܘ؟ ܡܢ ܣܒܒ ܒܘܫ ܥܕܢܐ ܡܥܒܪܚ ܡܢ ܐܣܘܪ̈ܐ ܐܪܥܢܝ̈ܐ ܕܡܥܒܪܚ ܠܗܘܢ ܡܢ ܐܠܗܐ. ܐܢ ܒܥܝܚ ܡܢ ܐܠܗܐ ܗܘܐ ܚܘܒܢ ܒܘܫ ܚܝܠܢܐ، ܓܪܓ ܥܕܢܐ ܡܥܒܪܚ ܡܢܗ ܒܘܫ ܪܒܐ. Okay؟ ܐܢ ܡܥܒܪܢ ܥܕܢܐ ܡܢ ܡܪܝܐ ܐܠܗܐ ܒܘܫ ܪܒܐ، ܗܡܢܝܬܘܢ ܠܝ ܒܥܝܚ ܠܗ ܒܘܫ ܡܢ ܟܠܦܬܢ، ܒܘܫ ܡܢ ܝܠ̈ܐ، ܒܘܫ ܡܢ ܟܠ ܡܢܕܝ ܐܪܥܢܝܐ. ܒܬ ܗܘܝ ܠܢ ܐܣܘܪ̈ܐ ܐܪܥܢܝ̈ܐ ܘܒܬ ܡܚܒܚ ܠܗܘܢ، ܒܬ ܥܒܕܚ ܒܘܣܡܐ ܒܝܗ. ܝܡܢ، ܝܠ̈ܐ ܙܥܘܪ̈ܢ، ܟܠܦܬܢ، ܐܢܫ̈ܢ، ܐܒܗ̈ܢ، ܚܙܡܢ̈ܢ، ܚܒܪ̈ܘܬܢ. ܡܒܣܡܚ ܐܬܘܚ ܐܟܠܚ ܫܬܚ. ܐܝܢܐ ܠܐ ܐܣܩܝ ܒܘܫ ܙܘܕܐ ܡܢ ܕܗܘ ܐܣܘܪܐ ܡܢ ܐܠܗܐ ܘܒܘܣܡܐ ܡܢܗ. ܗܕܝܐ، ܐܢ ܡܕܒܩܚ، ܩܡܘ ܝܐܡܪܝ، ܓܘ ܐܕܝܐ ܪܒܐ ܡܦܠܘܚܐ ܝܢܐ ܐܡܪܐ reflection، ܝܢ meditation with God is important. ܩܡܘ؟ ܣܒܒ ܐܝܓܗ ܕܐܢ ܓܪܒܝܬܘܢ 20 minutes ܐܬܝܬܘܢ ܢܘܫܘܟܘܢ ܡܢ ܐܠܗܐ، ܘ block out ܟܠ ܕܘܢܝܐ ܘܐܢܫ̈ܐ ܘܚܙܡܢ̈ܐ ܘܫܘܠܢ̈ܐ ܘܡܢܕܝܢ̈ܐ، ܡܫܟܚܝܬܘܢ ܚܕ ܥܕܢܐ ܡܥܒܪܘܟܘܢ ܦܪܝܫܬܐ ܡܢ ܟܠ ܐܢ ܥܕܢܐ ܕܝܬ ܡܥܒܪܐ ܓܘ ܝܘܡܐ. ܐܝܐ ܠܐ ܚܡܘܪܐ. ܠܐ ܝܠܗ ܝܘܡܐ ܒܠܝܓܐ ܒܓܢܢ، ܒܐܟܠܬܢ، ܒܫܬܝܬܢ، ܒܝܠ̈ܐ ܙܥܘܪ̈ܢ، ܒܫܘܠܢܢ، ܒܚܫܬܐ ܐܬܝܬܐ، ܒܛܪܝܬܐ، ܒ traffic، ܓܫܩܘܢ ܟܡܐ ܝܘܚ ܒܠܝܓܐ. We don't spend time with God. ܚܕܟܡܐ ܓܘ ܒܩܪܝܐ ܚܕ ܬܪܝ ܓܪ̈ܓܐ، ܐܚܟܝ ܩܕ ܐܡܪܚ ܩܪܝܐ ܚܕ ܬܪܝ ܓܪ̈ܓܐ. That's not really spending time with God. ܬܘܒ ܢܘܫܘܟ. ܬܘܒ ܢܘܫܘܟ، ܓܫܩ ܠܒܪܝܬܐ ܕܐܠܗܐ، ܓܫܩ ܠܟܘܟܒ̈ܐ ܕܐܠܗܐ، ܓܫܩ ܠܐܪܥܐ ܕܝܠܗ ܒܪܝܗ ܐܠܗܐ، ܬܚܡܢ ܗܪ ܒܘܬ ܦܓܪܘܟ ܕܝܠܗ ܐܠܗܐ ܒܪܝܗ، ܫܪܝ ܒܣܪܐ ܒܝܗ، ܒܬ ܫܪܬ ܢܝܚܐ ܢܝܚܐ ܐܣܘܪܘܟ ܡܩܘܝܐ. ܐܢ ܐܣܘܪܘܟ ܡܩܘܝܐ ܠܘܟ، ܠܐ ܙܕܥܬ ܒܡܘܬܐ. ܩܡܘ؟ ܒܬ ܚܙܝܬ ܠܗ ܐܠܗܐ. ܐܝܓܗ ܠܐ ܙܕܥܬ ܒܡܘܬܐ، ܐܝܡܢ ܕܚܙܐ ܠܘܟ beyond ܡܘܬܐ ܡܘܕܝ ܐܝܬܢ. ܗܪ ܓܘ ܫܩܠܘܟ، ܪܘܬ ܚܫܐ ܥܒܝܪܐ ܠܘܟ ܓܘ ܫܩܠܘܟ ܠܩܝܡܬܐ، ܡܘܬܐ ܗܘܝܐ ܠܗ ܟܡ ܡܢܕܝ، ܐܗܐ ܓܪܓ ܗܘܝܐ ܠܗ ܕܘܙ. Okay؟ ܩܕ ܡܘܬܐ ܠܝܬ ܠܗ ܗܘ ܚܝܠܐ ܩܕ ܫܡܛ ܠܝ، ܠܝܬ ܠܗ ܗܘ ܚܝܠܐ ܩܕ ܡܙܕܥ ܠܝ ܐܚܪܢܐ. ܣܒܒ ܦܝܫ ܠܝ ܩܪܝܡܐ، ܚܙܐ ܠܝ ܓܠܝܒܘܬܐ ܕܡܫܝܚܐ ܒܪܝܫܗ. Okay؟ ܩܐ ܒܘܬ ܗܕܟ ܦܘܠܘܣ ܫܠܝܚܐ ܐܡܪܐ ܠܗ، ܐܢ ܠܐ ܗܡܢܚ ܒܘܬ ܩܝܡܬܐ، ܒܛܠ ܝܠܗ ܗܝܡܢܘܬܐ. ܗܝܡܢܘܬܐ ܟܠܗ ܒܛܠ. Okay؟ So ܩܐ ܒܘܬ ܗܕܟ ܣܘ ܓܘܪܝ ܐܡܪܢ، ܐܗܐ ܗܘ ܡܢܕܝ ܒܘܫ ܕܡܙܕܥ ܩܐ ܒܪܢܫܐ ܝܠܗ ܡܘܬܐ. ܗܘ ܒܘܫ ܙܕܥܚ ܡܢܗ. ܐܝܬ ܚܕܟܡܐ ܗܠܐ ܒܝܢ ܐܡܪܐ، ܗܕܝܐ ܐܡܪܐ، ܐܒܗܬܢ ܩܕܡܬܐ ܝܠܗ ܫܝܘܐ ܚܘܪܐ ܥܕܢܐ ܕܡܘܬܐ. ܣܒܒ ܝܕܥܝ ܗܘܘ ܟܣ ܐܠܗܐ ܒܪܚܫܐ ܝܠܗ ܚܝܐ، ܠܐ ܝܗܘܐ ܚܕ ܡܢܕܝ ܚܫܢܐ. ܐܗܐ ܟܘܡܐ ܩܐ ܕܝܢ ܐܬܐ ܠܗ ܡܢ ܡܫܠܡܢܘܬܐ، ܐܚܢܢ ܠܐ ܝܗܘܐ ܥܕܬܐ ܟܘܡܐ ܢܘܫܐ. ܠܐ ܝܕܥܢ ܕܐܟܝ. ܗܠ ܐܕܝܐ ܒܚܙܝܬܘܢ ܐܬܘܪ̈ܝܐ ܕܛܘܪܐ، ܐܡܪܚ ܬܝܪ̈ܝܐ ܐܡܪܚ، ܠܐ ܝܠܗ ܫܝ ܟܘܡܐ ܓܘ ܐܝܐ، ܠܐ ܝܠܗ ܥܕܬܐ ܕܝܢ ܙܐ. Okay؟ ܟܠ ܕܐܟܝ ܕܗܘܝܐ ܒܚܝܠܐ ܕܐܠܗܐ ܙܕܥܢ ܟܘܡܐ ܠܐ ܥܒܪ ܓܘ ܚܝܘܬܘܟܘܢ، ܐܝܢܐ ܓܪܒܚ ܐܡܪܢ، ܦܪܡܚ ܠܗ ܡܘܬܐ ܒܕܐܗܐ ܬܚܡܢܬܐ ܠܚܝ̈ܐ. ܗܕܝܐ، ܩܡܘ ܠܐ ܡܚܒܚ ܠܗ ܡܘܬܐ؟ Why do you think، ܩܡܘ ܠܐ ܒܚܫܒܬ ܠܐ ܡܚܒܚ ܠܗ ܡܘܬܐ؟ It's a separation, as you said, ܡܢ earthy and God. You don't want to leave ܚܝܘܬܘܟ، not ܚܝܘܬܘܟ، but family, your immediate. And Okay. And it's scary, I mean, to think about it, that separation again. ܦܪܫܬܐ ܡܐ ܝܠܗ؟ ܦܪܫܬܐ. ܝܥܢܝ ܩܕ ܗܘܐ ܠܟ ܦܪܫܐ، ܠܐ ܙܕܥܬ ܒܡܘܬܐ، ܠܐ؟ Exactly. ܝܥܢܝ ܐܢ ܝܕܥ ܐܢܫܐ، ܐܢܐ ܒܠܟܐ ܕܐܘܐ ܦܓܪܝ ܫܠܚܢܗ، ܐܝܢܐ ܓܢܝ ܗܪ ܬܘܝܐ ܓܘ ܕܐܗܐ ܕܘܢܝܐ. Because ربي، ܕܐܟܝ ܓܘ ܟܬܒܐ ܩܕܝܫܐ ܕܐܡܪ، ܐܡܪ ܐܢ ܗܡܢܬܐ ܗܘܝ ܠܘܟ ܒܐܠܗܐ، no matter what, that last minute, again, you're saved. So I feel like I am saved already because I believe and I trust God. But that again, on earthly, leaving the مثلاً family or that kind of ܗܡܫܐ ܬܚܡܢ، fear, oh, yeah. What about the ܐܝܐ salvation، ܐܝܐ ܠܝܬ ܠܗ، ܝܥܢܝ، ܠܝܬ ܠܗ ܫܟܘܬܐ ܒܝܗ، we are saved. ܙܐ ܐܘܐ Saint Ambrose ܒܐܡܪܐ ܝܠܗ، ܩܪܢܐ ܩܐ ܕܝܘܟܘܢ، ܝܘܡ ܛܘܪܐ ܩܪܝܐ ܗܘܐ ܠܝ ܓܘ funeral، actually، ܡܥܢܝ ܢܘܟܘܢ ܬܡܐ ܗܘܐ. Saint Ambrose ܒܐܡܪܐ ܝܠܗ، I will glory not because، ܝܥܢܝ ܒܬ ܬܫܒܚܢ، ܡܣܩܢ ܚܩܪܐ ܩܐ ܐܠܗܐ ܒܬ ܬܫܒܚܢ، I will glory not because I am righteous، ܠܐ ܩܕ ܨܦܝܝ ܝܘܢ، but because I am redeemed. ܦܝܫܠܗ ܦܪܝܥܬܐ ܐܝ ܚܛܝܬܝ. ܦܝܫܠܝ، ܝܥܢܝ، redeemed، ܐܝܟ ܕܐܡܪܬ bailed out. ܦܘܪܩܐ. ܕܘܟܝܐ، ܝܥܢܝ. ܕܘܟܝܐ. ܕܪܢܚܝ ܒܡܘ؟ ܒܡܫܝܚܐ، ܗܠܒܬ. ܒܐܡܪܐ، ܠܐ ܝܘܢ ܒܚܕܝܐ ܩܕ ܐܢܐ ܨܦܝܝ ܝܘܢ. ܒܚܕܝܐ ܩܕ ܦܝܫܠܝ ܡܕܘܟܝܐ، ܦܝܫܠܝ ܚܘܠܐ. Okay. I will glory not because I am free from sin, but because I am forgiven. ܣܒܒ ܟܠ ܒܪܢܫܐ ܚܛܝܐ ܝܠܗ ܐܕܝܘܡ. ܐܢ ܚܝܚ ܚܕ ܝܘܡܐ ܐܚܪܢܐ ܡܢܕܪܫ ܒܚܛܚ. ܐܢ ܚܝܚ ܬܪܝ ܝܘܡܢ̈ܐ ܐܚܪ̈ܢܐ ܡܢܕܪܫ ܒܚܛܚ. Okay. ܟܡܐ ܕܚܝܐ ܝܘܚ ܠܦܕܪܐ، ܚܛܝܬܐ ܐܝܬܠܗ ܚܣ ܠܝ، ܚܣ ܠܝ، ܝܠܗ ܟܝܢܝܬܐ ܝܠܗ، ܐܢܫܐ ܠܐ ܡܨܐ ܐܡܪ ܐܢܐ ܗܝܟ ܠܐ ܚܛܢ. ܒܐܡܪܐ ܬܡܐ ܚܛܝ ܠܗ ܗܘ ܒܪܢܫܐ ܕܘܪܓܠ ܠܗ ܣܒܒ. Okay. ܐܝܢܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܠܐ ܬܫܒܚܢ ܐܠܗܐ ܣܒܒ ܦܪܩ ܠܝ ܐܚܪܢܐ ܡܢ ܚܛܝܬܐ، ܐܚܪܢܐ ܠܐ ܚܛܢ. ܐܝܢܐ ܣܒܒ ܦܝܫܢ ܦܘܚܠܐ. ܒܐܡܪܐ، I will not glory because I have done good. ܠܐ ܬܫܒܚܢ ܐܠܗܐ ܣܒܒ ܨܦܝܝ ܝܘܢ ܥܒܕܐ، ܨܦܝܝ ܥܒܝܕܢ، ܨܦܝܝ ܝܘܢ ܥܒܕܐ. Nor because someone has done good to me، ܐܢ ܚܕ ܥܒܕ ܨܦܝܝ ܩܐ ܕܝܝ. But because Christ is my advocate with the Father. ܝܥܢܝ ܡܢ ܓܒܠܝ ܡܫܝܚܐ ܟܠܝܐ ܝܠܗ ܗܡܙܘܡܐ ܡܢ ܒܒܐ. ܡܢ ܓܒܐ ܕܝܝ. Infinite love, right? ܗܐ، ܡܢ ܓܒܐ ܕܝܝ ܝܠܗ ܟܠܝܐ ܬܡܐ ܗܡܙܘܡܐ ܡܢ ܒܒܐ. Okay? And because the blood of Christ has been shed for me. ܕܡܗ ܦܝܫܠܗ ܡܫܘܦܟܐ ܩܐ ܕܝܝ. So ܗܐ ܐܚܢܢ ܐܝܬܠܢ ܗܘ ܦܘܪܩܢܐ، ܒܝܕܥܝܐ ܚܕܝܐ ܝܘܚ. ܐܚܟܝ ܩܡܘ ܡܘܬܐ ܠܐ ܝܘܚ ܩܒܘܠܗ؟ ܣܒܒ ܝܠܗ ܚܕ ܡܢܕܝ ܟܝܢܝܐ. ܗܕܝܐ ܒܠܟܐ ܐܢܫܐ ܠܐ ܓܒܪ، ܐܝܢܐ ܐܢܫܐ ܒܬ ܡܐܬ. ܒܠܟܐ ܐܢܫܐ ܠܐ ܛܪܐ ܩܢܒܠ ܟܠ ܚܝܘܗ، ܐܢܫܐ ܠܐ ܛܪܐ ܩܢܒܠ ܟܠ ܚܝܘܗ، ܐܝܢܐ ܐܢܫܐ ܒܬ ܡܐܬ. ܒܠܟܐ ܐܢܫܐ ܠܐ ܙܒܢ ܒܝܬܐ، ܐܝܢܐ ܐܢܫܐ ܒܬ ܡܐܬ. ܒܠܟܐ ܐܢܫܐ ܠܐ ܦܪܩ ܡܕܪܣܐ، ܐܝܢܐ ܐܢܫܐ ܒܬ ܡܐܬ. So ܒܘܫ ܟܝܢܝܐ ܝܠܗ ܡܢ ܟܠ ܡܢܕܝ ܕܝܢܐ ܚܕܪ̈ܘܢܢ، ܠܐ ܝܠܗ؟ ܐܝܢܐ ܠܐ ܝܘܚ ܩܒܘܠ. ܩܡܘ؟ Why do you think? ܡܙܕܝܢܐ. ܒܠܟܐ ܠܐ ܝܘܚ ܒܝܕܥܝܐ ܡܘ ܒܬ ܗܘܝܐ. Not knowing. Yeah. How about I tell you this? ܠܐ ܝܠܗ ܡܢ ܟܝܢܢ. No matter how it has become part of our life, ܠܐ ܝܠܗ ܡܢ ܟܝܢܢ. ܩܡܘ؟ ܬܚܘܪܘܢ ܡܘ ܐܡܪܝ ܓܘ ܫܪܝܬܐ؟ ܐܠܗܐ ܢܦܚ ܠܗ ܒܝܢ ܚܝ̈ܐ. Okay? ܘܡܢܕܝ ܐܝ ܓܢܐ ܕܐܠܗܐ ܝܗܒܢ ܝܠܗ، ܚܝܐ ܝܠܗ، ܒܗܪܐ ܝܠܗ. ܘܓܪܘܝܐ ܒܐܒܕܝܢܝܬܐ. Okay? ܐܒܕܝܢܝܬܐ ܝܠܗ. ܠܐ ܒܥܝܐ ܦܪܩܐ. No matter what. ܠܝܬܠܗ ܟܝܢܘܢ ܐܘܠ، ܗܕܝܐ ܡܝ̈ܐ، ܡܝ̈ܐ ܝܢܐ. ܟܝܢܐ ܡܝ̈ܐ ܝܠܗ. ܒܝܕܥܝܐ ܕܐܟܝ؟ ܐܝܟܐ ܕܗܘܝ liquid، liquid ܝܠܗ. ܟܝܢܗ ܐܘܐ ܝܠܗ. ܝܢ ܫܚܝܢܘܬܐ، ܫܚܝܢܘܬܐ. ܐܚܢܢ ܙܐ ܟܝܢܐ ܕܐܗܐ ܚܝ̈ܐ ܕܐܠܗܐ ܩܡ ܝܗܒܠܢ، ܝܠܗ ܐܒܕܝܢܝܘܬܐ، ܚܝ̈ܐ ܗܡܫܐ. ܩܡܘ؟ Because ܗܘ source ܡܢ ܐܝܟܐ ܕܐܬܐ ܠܗ ܝܠܗ ܐܒܕܝܢܝܐ. ܗܘ ܐܠܗܐ ܕܝܗܒܐ ܠܗ ܩܐ ܕܝܢ ܕܡܢܗ ܐܬܐ ܠܗ، ܗܘ ܝܠܗ ܡܒܘܥܐ ܕܚܝ̈ܐ. ܕܡܢܗ ܦܠܛ ܠܗ ܐܢܝ ܚܝ̈ܐ ܓܘܢ، ܗܘ ܐܒܕܝܢܝܐ ܝܠܗ. ܩܡ ܗܕܟ ܡܘܬܐ ܠܐ ܡܚܒܚ ܩܒܠܚ ܠܗ. ܠܐ ܡܚܒܚ ܐܨܠܢ ܬܚܡܢܚ ܒܘܬ ܕܝܗ. ܣܒܒ ܠܐ ܝܠܗ ܡܢ ܟܝܢܐ. ܐܬܐ ܠܗ ܥܠܢ ܚܛܝܬܐ ܕܥܒܪܐ ܓܘܗ. ܐܝܢܐ ܩܡܘ ܡܫܝܚܐ ܐܡܪܗ ܠܐ ܙܕܥܝܬܘܢ ܡܢ ܕܐܢܝ ܕܡܨܝ ܩܛܠܝ ܦܓܪܐ. ܙܕܥܘܢ ܡܢ ܕܗܘ ܡܨܐ ܕܩܛܠ ܦܓܪܐ ܘܓܢܐ. ܪܘܚܐ، yeah، ܓܢܐ. ܣܒܒ ܚܝܠܐ ܕܓܢܐ ܫܩܠܬܐ ܒܝܕ ܐܠܗܐ ܝܠܗ. ܕܓܢܐ ܬܠܩ ܠܗ. ܒܝܕ ܐܠܗܐ ܝܠܗ. Okay? ܒܪܢܫܐ ܡܨܐ ܩܛܠ ܐܗܐ ܦܓܪܢ. ܐܗܐ ܦܓܪܢ ܙܥܘܪܢܐ ܝܠܗ. Okay? So ܡܘܬܐ ܐܝܡܢ ܕܗܝ ܓܢܐ ܗܡܘܢܐ ܒܡܪܢ، ܒܣܝܪ ܠܗ ܒܡܪܢ، ܒܚܝܐ ܠܗ ܒܐܘܪܚܐ ܕܡܪܢ، ܐܝܢ ܐܝܓܗ ܓܫܘܩܐ ܝܠܗ ܚܙܝܐ ܝܠܗ ܗܝ ܩܝܡܬܐ. ܐܝܡܢ ܕܚܙܝܐ ܝܠܗ ܩܝܡܬܐ، ܗܝ separation ܠܝܬ ܐܚܪܢܐ. ܩܡܘ؟ Actually fulfillment ܒܐܬܝܐ ܝܠܗ ܬܡܐ، ܠܐ separation. ܙܐ ܡܢ ܟܠܗ ܐܡܪܢ separation، ܠܐ ܝܠܗ؟ ܐܝܢܐ ܗܝ ܓܢܐ ܡܢ ܡܝ ܒܥܝܐ ܗܘܝܐ؟ ܦܘܠܘܣ ܫܠܝܚܐ ܡܘ ܝܠܗ ܒܐܡܪܐ؟ ܫܒܘܬܐ ܠܐܝܟܐ ܗܘܐ؟ ܡܢ ܐܠܗܐ ܗܘܐ. ܐܝ ܡܕܥܪܐ ܫܘܦܗ ܟܣ ܒܪܝܢܗ، ܩܐ ܒܘܬ ܗܕܟ ܠܐ ܓܫܩܐ ܠܡܘܬܐ ܐܝܟ separation، ܐܝܟ ܦܪܫܬܐ. ܒܬ ܓܫܩܐ ܠܡܘܬܐ ܐܝܟ ܚܝܕܬܐ ܡܢܕܪܫ ܥܡ ܐܠܗܐ، ܥܡ ܕܗܘ source ܕܚܝ̈ܐ. ܓܘ ܕܗܝ ܕܘܟܬܐ ܒܣܡܬܐ ܕܝܗܘܐ ܐܠܗܐ ܒܪܝܐ ܩܐ ܕܝܗ. ܝܕܥܝܬܘܢ ܕܐܟܝ؟ So ܩܐ ܒܘܬ ܗܕܟ، ܟܠܝܬܐ ܝܠܗ through what lens ܓܫܩܚ ܠܡܢܕܝܢ̈ܐ. ܘܡܢܕܝ ܒܘܫ ultimate ܕܓܘ ܚܝܘܬܢ ܝܠܗ ܡܘܬܐ ܘܚܝ̈ܐ ܐܒܕܝܢܝ̈ܐ. ܐܢ ܠܕܐܝ ܡܨܝ ܠܢ ܚܙܚ ܒܕܗܘ lens، ܒܫܪܐ ܒܚܙܝܐ ܝܘܢ ܐܘܕܠܐ ܒ same lens. ܚܙܝܡܘܢ ܐܢ ܓܫܩܚ ܐܘܕܠܐ ܒ Christian lens، ܒܥܝܢܐ ܡܫܝܚܝܐ، ܡܢ ܓܒܠ ܕܪܚܩܐ ܠܦܢܓܐ ܡܢ ܕܐܗܐ، ܡܢ ܓܒܠ ܕܩܡ ܣܒܪܝ، ܐܢܐ ܓܫܩ ܒܝ ܡܫܝܚܝܐ ܐܡܪܢ، ܡܣܟܢܐ ܗܘܐ ܠܝ ܟܪܝܒܐ ܡܢܝ، ܐܢܐ ܡܒܝܘܢܐ ܥܒܝܕܢ ܚܕ ܡܢܕܝ ܡܘܟܪܒ ܪܒܐ ܕܝܠܗ ܣܒܪܝ. ܐܢܐ ܒܬ ܦܚܠܢ ܠܗ. ܐܢܐ ܒܬ ܐܙܠܢ ܕܐܬ ܡܚܠܝܬܐ ܒܚܫܒܐ ܡܘܡܪܝܘܟ ܝܘܬ ܣܒܪܝ. ܦܚܠ ܠܝ. ܚܙܝܡܘܢ ܬܦܘܬ ܒܝܠ ܥܝܢܐ ܡܫܝܚܝܬܐ ܘܥܝܢܐ ܡܘܡܪܐ ܒܘܬ ܕܝܝ، ܟܠܝ ܐܙܠܢ ܚܢܩܢ ܠܗ. ܡܘܢܫܝܘ ܠܓܢܗ، yeah. So، ܫܪܘܝܐ ܝܠܗ ܡܢ relationships ܕܝܢ ܠܐܟܐ، ܩܕ ܡܛܚ ܠܕܗܝ relationships ܬܡܐ. So، ܐܢ ܠܐ ܡܘܪܚ ܥܕܢܐ ܡܢ ܐܠܗܐ ܠܐ ܫܚܠܦܚ، ܒܬ ܗܘܚ ܒܙܕܥܝܐ ܡܢ ܡܘܬܐ، ܒܬ ܗܘܐ ܚܕ ܡܢܕܝ ܟܘܡܐ ܩܕܡܝܬܐ، ܒܬ ܗܘܐ ܚܕ ܡܢܕܝ separation ܩܕܡܝܬܐ، ܒܬ ܗܘܐ ܚܕ ܡܢܕܝ. The only way to do this is to change our relationship with him. Our relationship. ܗܘܝ ܠܢ ܚܕ relationship ܡܢ ܐܠܗܐ. To change myself from a person ܐܪܥܢܝܐ ܠܚܕ ܐܢܫܐ ܡܫܝܚܝܐ. ܘܐܗܐ ܥܙܝܙܝ ܡܘܚܒ̈ܝ ܣܘܓܘܠܝ، ܐܠܦܝ ܓܘܒܪܐ ܐܡܝܪܢ، ܠܐ ܝܠܗ ܒܠܒܫܬܐ ܕܨܠܝܒܐ ܠܓܢܝ، ܒܡܬܝܬܐ ܕcollar ܐܢܐ ܩܫܢ، ܝܢ ܒܠܒܫܬܐ ܕܓܘܠܝ ܝܪܝܟܐ، ܝܢ ܒܟܠܝܬܐ ܓܘܒܪܐ ܦܠܚܬܐ ܓܘ ܚܕ ܦܠܢܣܝܬܐ، ܠܐ ܝܠܗ. ܐܗܐ ܓܪܓ ܗܘܝܐ ܒܝܠܘܟ ܕܡܓܕ ܘܒܝܠ ܐܠܗܘܟ. ܕܒܪܟܬ ܠܒܘܪܟܬܘܟ، ܓܢܘܟ ܬܣܠܡܬ ܠܗ ܩܐ ܕܝܗ، ܝܗܒܬ ܠܗ surrender ܓܢܘܟ ܩܐ ܕܝܗ. ܢܦܠܬ ܒܚܘܒܐ ܡܢܗ، ܡܘܪܬ ܥܕܢܐ ܡܢܗ، ܩܪܬ ܠܗ، ܗܡܙܡ ܡܢܘܟ، ܗܡܙܡܬ ܡܢܗ، okay؟ ܫܪܬ ܡܩܪܘܒܐ ܓܢܘܟ ܓܘ ܨܘܡܐ ܘܓܘ ܨܠܘܬܐ ܩܐ ܕܝܗ. ܐܝܡܢ ܐܗܐ ܫܪܚ ܥܒܕܗ، ܫܪܐ ܒܚܝܐ ܐܠܗܐ ܓܘܢ. ܐܝܡܢ ܐܠܗܐ ܚܝܠܗ ܓܘܢ، ܫܪܝ ܐܢܫ̈ܐ ܚܕܪܘܢ ܒܚܙܝܗ. ܐܝܡܢ ܗܘܝ ܠܗ، ܕܗܘܚ ܚܝܠܢ̈ܐ. ܐܝܡܢ ܗܘܝ ܠܗ ܚܝܠܢ̈ܐ، ܩܪܡ ܠܢ ܩܐ ܡܘܬܐ. ܐܝܡܢ ܕܩܪܡ ܠܢ ܩܐ ܡܘܬܐ، ܡܛܝ ܠܢ ܕܘܟܬܐ ܕܝܠܗ intent ܐܠܗܐ ܗܘܝ ܠܢ ܩܕ ܥܒܕܚ ܠܗ، ܩܕ ܚܙܚ ܠܗ ܚܝܐ ܘܩܝܡܐ ܡܢ ܓܘ ܡܝ̈ܬܐ. ܡܕܥܪܬܘܢ ܕܐܟܝ؟ So، ܒܘܬ ܕܐܗܐ ܨܠܚ، ܒܘܬ ܕܐܗܐ ܬܚܡܢܚ، ܠܕܐܗܐ ܐܘܪܚܐ ܫܪܚ ܛܘܪܝ. ܕܗܝ ܗܝܒܝ ܩܕ ܐܗܐ ܒܫܚܠܦܐ ܠܗ ܓܫܩܬܢ، ܬܚܡܢܬܢ ܘܥܒܕܢ. ܣܒܒ ܐܢܫܐ ܡܘܕܝ؟ ܟܐ ܬܚܡܢ، ܟܐ ܚܙܐ ܘܟܐ ܥܒܕ. ܐܢܝ ܓܪܓ ܗܘܝ ܡܫܝܚܝ̈ܐ. Okay؟ ܐܠܗܐ ܒܪܟ ܠܘܟܘܢ. ܒܣ ܐܕܝܘܡ ܚܫܒܢ. ܗܘܝܬ ܒܣܝܡܐ ܪܒܐ. ܒܘܩܪܐ. ܨܠܚ ܨܠܘܬܐ، ܢܫܒܚ ܠܐܠܗܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ ܐܡܝܢ. ܫܟܘܪܐ ܝܘܚ ܠܫܡܘܟ ܡܪܢ، ܩܐ ܕܐܗܐ ܪܡܫܐ، ܩܐ ܕܐܗܐ ܓܡܥܬܐ، ܩܐ ܟܬܒܐ ܩܕܝܫܐ، ܩܐ ܐܘܪ̈ܚܬܘܟ ܫܡܝܢܝ̈ܐ. ܒܛܠܒܐ ܝܘܚ ܒܪ̈ܚܡܘܟ ܘܫܦܩܬܘܟ ܕܐܢܬ ܗܝܪܬ ܠܙܒܘܢܝ̈ܬܢ ܘܗܝܪܬ ܠܢ ܡܪܝ ܐܠܗܝ، ܕܗܘܚ ܒܣܝܪܐ ܓܢܢ ܒܝܘܟ ܘܒܚܝܐ ܩܐ ܚܛܪ ܫܡܘܟ. ܗܕܝܐ ܘܟܠ ܥܠܡܝܢ ܐܡܝܢ. ܐܠܗܐ ܒܪܟ ܠܘܟܘܢ، ܒܣܝܡܐ. ܒܐܓܙܐ ܕܝܘܟ ܩܫܐ. ܒܥܝܢ ܫܟܪܢ ܩܐ ܐܠܗܝ. ܐܠܗܝ ܫܟܘܪܘܟ ܝܘܢ ܩܐ ܕܐܗܐ ܡܬܚܐ ܩܕ ܝܗܒܐ ܠܘܟ ܩܐ ܕܝܝ. ܡܘܚܫܚ ܠܘܟ ܩܐܝ ܩܕ ܐܬܝܢ ܓܘ ܒܝܬܘܟ ܫܪܟܢ ܡܢ ܕܐܗܐ ܕܣܬܐ. ܫܡܥܢ ܨܠܘܬ̈ܐ، ܫܡܥܢ ܚܒܪ̈ܢܘܟ، ܛܥܢܢܬܐ ܕܡܢܬܢ ܡܢܘܟ. ܗܘܐ ܒܣܝܡܐ ܩܫܐ ܩܕ ܪܒܐ ܡܢܕܝܢ̈ܐ ܓܘܒܝ ܠܝ ܡܢܘܟ. ܛܥܢܢܬܐ ܕܡܢܬܢ ܩܐ ܕܐܗܐ ܕܣܬܐ ܗܡܫܐ ܓܪܘܣܬ ܠܗ، ܗܘܝܬ ܡܢ ܓܘܢܩܢ ܚܡܬܢ. ܗܘܝܬ ܒܣܝܡܐ ܩܐ ܕܐܗܐ ܦܪܣܬܐ ܕܝܗܒܐ ܠܘܟ ܩܐ ܕܝܝ ܩܕ ܟܠܗ ܚܙܝܐ ܠܝ ܚܕܝܐ ܒܐܘܪܚܐ ܕܝܘܟ ܒܪܚܫܐ. ܩܒܠܚ ܠܘܟ، ܣܓܕܚ ܠܘܟ، ܫܟܪܚ ܠܘܟ ܡܢ ܐܕܝܐ ܗܠ ܐܒܕ ܐܒܕܝܢ. ܐܡܝܢ. ܒܣܡܬܐ ܩܐ ܒܘܪܟܬܐ ܝܡܐ، ܐܠܗܐ ܒܪܟ.